ຍັງວ່າຍນ້ຳບໍ່ເປັນ ຢ່າລີບກະໂດດລົງສະ, ເບື່ອຊີວິດລູກຈ້າງແຄ່ໃດ ກໍຢ່າລີບຮ້ອນລາອອກມາເປີດກິດຈະການ. ທຳທຸລະກິດ ຫຼື ທຳມາຄ້າຂາຍ ມັນບໍ່ແມ່ນເລື່ອງງ່າຍ. ການເປັນນາຍຕົວເອງຕ້ອງມີຄວາມຮັບຜິດຊອບສູງກວ່າການເປັນລູກຈ້າງ. ຕອນເປັນລູກຈ້າງ ເວລາທຳງານຄື 8 ໂມງເຊົ້າເຖິງ 5 ໂມງເຢັນ, ແຕ່ເປັນເຈົ້າຂອງທຸລະກິດ ເວລາງານຄື 24 ຊົ່ວໂມງ. ມັນມີເລື່ອງໃຫ້ແກ້ບັນຫາ, ໃຫ້ຮັບຜິດຮັບຊອບ ແລະ ໃຫ້ຄິດແກ້ບັນຫາຢູ່ຕະຫຼອດເວລາ. ຕອນທຳງານ ເຮົາອາດສູ້ແຄ່ກັບງານ ຫຼື ເພື່ອນຮ່ວມງານແຍ່ໆບໍ່ກີ່ຄົນ. ເປັນເຈົ້າຂອງທຸລະກິດຕ້ອງສູ້ກັບຄູ່ແຂ່ງ, ສູ້ກັບລູກນ້ອງ, ສູ້ກັບລູກຄ້າ, ສູ້ກັບທຸກຄົນທຸກຢ່າງ, ແມ້ກະທັ່ງສູ້ກັບໂຕຂອງເຮົາເອງ. ການທຳທຸລະກິດເປີດກິດຈະການມັນເໝືອນວ່າຍນ້ຳ, ຖ້າຍັງວ່າຍນ້ຳບໍ່ເປັນ ຢ່າລີບກະໂດດລົງສະ ຫຼື ວ່າຍແຄ່ປະຄອງໂຕໃຫ້ໄດ້ສາກ່ອນ, ກໍຢ່າເພິ່ງວ່າຍທ່າພິດສະດານ. ມື້ນີ້ ຖ້າຍັງເປັນລູກຈ້າງທີ່ດີຂອງຜູ້ໃດບໍ່ໄດ້, ຖ້າຍັງເປັນພະນັກງານທີ່ດີຂອງບໍລິສັດບໍ່ໄດ້, ເປັນໄປບໍ່ໄດ້ທີ່ຈະເປັນເຈົ້າຂອງຮ້ານ, ເຈົ້າຂອງກິດຈະການທີ່ດີໄດ້. ຫຼາຍຄົນທີ່ລີບຮ້ອນລາອອກມາເປີດກິດຈະການຕາມຄວາມຝັນ, ສຸດທ້າຍໄປບໍ່ລອດ. ວ່າຍນ້ຳໃນສະຍັງບໍ່ແຂງ, ແລ້ວລີບກະໂດດລົງທະເລທີ່ມີແຕ່ຄື້ນພາຍຸ, ມັນຊິໄປລອດໄດ້ຈັ່ງໃດ? ຄົນບາງຄົນເກີດໃນຄອບຄົວຄ້າຂາຍ, ຍັງຂາຍຂອງບໍ່ເປັນເລີຍ. ຄົນບາງຄົນຂາຍຂອງມາທັງຊີວິດ, ຍັງຕອບບໍ່ໄດ້ເລີຍວ່າເປົ້າໝາຍຂອງທຸລະກິດຄືຫຍັງ. ຮູ້ແຄ່ວ່າເປີດຮ້ານໄປວັນໆ, ຂາຍໄປເມື່ອໆ, ດີກວ່າເປັນລູກຈ້າງໃຜ. ກ່ອນຈະຂີ່ບິກໄບ, ມັນຕ້ອງເລີ່ມຈາກການປັ່ນຈັກກະຍານມາກ່ອນ. ເມື່ອໃດທີ່ຄຸນເກັ່ງໃນສາຍງານທີ່ຄຸນທຳ, ຈົນບໍ່ມີຜູ້ໃດກ້າຈ້າງ, ເມື່ອໃດທີ່ຄຸນສຳເລັດໃນໜ້າທີ່ການງານທີ່ຄຸນຮັບຜິດຊອບໄດ້ຢ່າງດີ, ເມື່ອນັ້ນຈະມີຄຳຕອບລໍຄຸນຢູ່ວ່າ ພ້ອມທີ່ຈະເປັນເຈົ້າຂອງທຸລະກິດແລ້ວຫຼືຍັງ. ຄຸນຕ້ອງປະສົບຄວາມສຳເລັດໃນສາຍງານທີ່ຮັບຜິດຊອບໃຫ້ໄດ້ສາກ່ອນ, ແລ້ວຈຶ່ງອອກໄປສ້າງຄວາມສຳເລັດໃໝ່. ຢ່າທຳເໝືອນຄົນທົ່ວໄປທີ່ລາອອກໄປເປີດຮ້ານ, ເປີດກິດຈະການ, ພຽງເພາະບໍ່ຢາກເປັນລູກຈ້າງຜູ້ໃດ, ພຽງເພາະເບື່ອເຈົ້ານາຍ, ເບື່ອເພື່ອນຮ່ວມງານ. ເຊື່ອເຖາະວ່າການເປັນລູກຈ້າງຂອງກິດຈະການທີ່ບໍ່ມີລູກຄ້າ, ມັນໜ້າເບື່ອ, ມັນເໜື່ອຍກວ່າເຍອະ. ຄົນສຳເລັດລະດັບໂລກຫຼາຍຄົນເລີ່ມຕົ້ນຈາກການເປັນລູກຈ້າງທີ່ດີສາກ່ອນ. ເປັນເດັກເສີບທີ່ແຄ່ເຊັດໂຕະໃຫ້ສະອາດຍັງທຳບໍ່ໄດ້, ກໍຢ່າຫວັງຈະເປັນເຈົ້າຂອງຮ້ານອາຫານທີ່ດີໄດ້. ແຄ່ໂຕະເລັກໆຍັງເຊັດບໍ່ທົ່ວ, ຈະດູແລຮ້ານທັງຮ້ານໄດ້ທົ່ວເຖິງໄດ້ຈັ່ງໃດ? ເພາະສະນັ້ນ, ຮັບຜິດຊອບໜ້າທີ່ງານສາຍງານຂອງໂຕເອງໃຫ້ດີສາກ່ອນ, ແລ້ວຄ່ອຍກ້າວໄປທຳໃນສິ່ງທີ່ໃຫຍ່ຂຶ້ນ. ເປັນລູກຈ້າງວ່າຍາກແລ້ວ, ເຊື່ອເຖາະວ່າເປັນນາຍຈ້າງນັ້ນຍາກຍິ່ງກວ່າ. ບອຍ ເປີດຮ້ານກາແຟແລ້ວເຈັງ, ບອກໃຜຕໍ່ໃຜວ່າຮ້ານກາແຟເປັນທຸລະກິດທີ່ບໍ່ດີ, ມັນອີ່ມໂຕແລ້ວ. ເລັກອອກຈາກງານມາຂາຍກ໋ວຍຕຽວ, 3 ເດືອນເຈັງ. ເວລາໃຜຖາມ ເລັກເປັນຫຍັງຄືປິດຮ້ານ? ເລັກບອກວ່າ ກ໋ວຍຕຽວຄົນຂາຍເຍອະ, ບັນຫາຈຸກຈິກບໍ່ດີດອກ. ປອນເອົາເງິນເກັບມາລົງທຶນຊື້ຊານົມໄຂ່ມຸກເຟຣນໄຊ, ເປີດຮ້ານມາປີໜຶ່ງແລ້ວເຈັງ. ປອນບອກເພື່ອນຝູງ ແລະ ທຸກໆຄົນວ່າ ທຸລະກິດຮ້ານຊານົມໄຂ່ມຸກມັນບໍ່ເວີກອີກແລ້ວ. ຄຸນເຮັດຫຍັງກັບຮ້ານຄຸນ? ຄຸນເຮັດຈັ່ງໃດກັບມັນ? ດີທີ່ສຸດຂອງຄຸນ, ມັນດີສຳລັບລູກຄ້າຈິງໆແລ້ວຫຼືຍັງ? ທຸກຄົນທີ່ບໍ່ສົມຫວັງ, ທຸກຄົນທີ່ເຈັງ, ທຸກຄົນທີ່ບໍ່ປະສົບຄວາມສຳເລັດ ມີນິໄສເໝືອນກັນຢູ່ຢ່າງໜຶ່ງກໍຄື ໂທດທຸກຢ່າງ ຍົກເວັ້ນໂທດຕົວເອງ. ບອຍ ບອກທຸລະກິດກາແຟບໍ່ດີ, ແລ້ວເປັນຫຍັງມີຄົນເປີດຮ້ານກາແຟລ່ຳລວຍກໍເຍອະແຍະ? ເປັນຫຍັງສະຕາບັກມີສາຂາທົ່ວໂລກ? ເລັກ ບອກກ໋ວຍຕຽວບໍ່ດີ, ແລ້ວເປັນຫຍັງຮ້ານກ໋ວຍຕຽວຂາຍໄດ້ເດືອນລະເປັນລ້ານໆ, ມີບ້ານມີລົດກໍມີກັນເຍອະແຍະ? ປອນ ບອກຮ້ານຊານົມໄຂ່ມຸກບໍ່ດີ, ແລ້ວເປັນຫຍັງຮ້ານທີ່ທຳດີຂະຫຍາຍສາຂາໄດ້ເລື້ອຍໆ? ເໝືອນຄົນຕົກປາບໍ່ດຽວກັນ, ຄົນຕົກໄດ້ບອກວ່າປາບໍ່ນີ້ເຍອະດີ, ຄົນຕົກບໍ່ໄດ້ບອກໃຜຕໍ່ໃຜວ່າປາບໍ່ນີ້ມັນບໍ່ມີປາເລີຍ. ນັ້ນແຫຼະ, ຄົນເຮົາຈະມີຊີວິດທີ່ດີຂຶ້ນໄດ້, ມັນຕ້ອງມາຈາກຄວາມຄິດທີ່ດີຂຶ້ນມາກ່ອນ. ເພາະທຸກການຕັດສິນໃຈ, ທຸກໆການກະທຳຂອງເຮົາ, ມັນມາຈາກຄວາມຄິດຂອງເຮົາທັງນັ້ນ. ຫາກມີຄວາມຄິດແຍ່ໆ, ມັນຈະນຳໄປສູ່ການກະທຳທີ່ແຍ່ໆ. ໃນທ້າຍທີ່ສຸດ, ຊີວິດແຍ່ໆກໍຈະຕາມມາ. ເພື່ອນບາງຄົນທີ່ເລີກຄົບເຮົາ, ອາດເປັນເພາະນິໄສແຍ່ໆຂອງເຮົາກໍໄດ້. ຜູ້ຍິງບາງຄົນທີ່ອອກຈາກຊີວິດເຮົາໄປ, ອາດມາຈາກການທຳໂຕແຍ່ໆຂອງເຮົາກໍເປັນໄດ້. ທີ່ເຮົາຖືກໄລ່ອອກຈາກງານ, ມັນອາດຈະມາຈາກຄວາມບົກຜ່ອງຂອງເຮົາກໍເປັນໄດ້. ກ່ອນໂທດຜູ້ອື່ນ, ສຳຫຼວດຕົວເອງສາກ່ອນວ່າ ເລີກຄິດອັນໃດເຂົ້າຂ້າງຕົວເອງສັກທີ. ກ່ອນຈະໂຍນຄວາມຜິດໃຫ້ຜູ້ອື່ນ, ທົບທວນຕົວເອງດີແລ້ວຫຼືຍັງ? ອາຊີບດຽວກັນ, ຮ້ານອື່ນຂາຍດີ, ແຕ່ເຮົາກັບເຈັງ. ອາຊີບມັນບໍ່ດີ ຫຼືເຮົາມັນກະຈອກກັນແນ່?